ဝၢဝ်း ၵူႈၵေႃႉ ၶဝ်ႈမႃးထိုင်ၼႂ်းႁွင်ႈလႄႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ႁူင်းႁႅမ်း တီႈမႃးၽၵ်းတီႈ မုၵ်ႉတႃႇႁၢၼ်ၼႆၶႃႈၼေႃႈ။ ႁူင်းႁႅမ်းၸိုဝ်ႈယၢင်ႇလႂ်ၵေႃႈ ဢမ်ႇႁူႉ မိူဝ်ႈၵႆႈ ၼႅတ်ႈၼႃႇၵေႃႈ ၼႅတ်ႈၶဝ်ႈမႃး ပေႃးဢမ်ႇတၼ်းတူၺ်းဢႃႈ ဝႃႈၵူၼ်းၵေႃႈၼမ်ၶႃႈၼေႃႈ။ မႃးပေႃးၶဝ်ႈမႃး လူတ်ႉထူဝ်းၼႆၶႃႈၼေႃႈ။ ၵမ်းၼႆႉတေ တၢင်းၼႂ်းၶႃႈၼေႃႈ။ ပိတ်းထီႇဝီႇၵွၼ်ႇၶႃႈ။ ပိတ်းၼႆႉၼႃႇ။ ပိတ်းၵွၼ်ႇ။ တေဢွၼ်တူၺ်းၸွမ်းၸိူင်ႉၼႆၵွၼ်ႇ။ ဢၼ်ၼႆႉၵေႃႈ တီႈၼွၼ်းၵေႃႈ ပဵၼ်သွင်တီႈၼႆၶႃႈၼေႃႈ။ မၼ်းတေပဵၼ်တဵင် ပႅပ်ႇဝႃႈ ၸပ်းၵၼ်ၼႃႇၼေႃႈ။ ၼႆႉ ဢၼ်ၼႆႉၵေႃႈ တေပဵၼ် တူႈသၶူဝ်း ပဵၼ်တူႈသၶူဝ်း ၸိူင်ႉၼႆဝႆႉၶႃႈၼေႃႈ။ ယဝ်ႉၵေႃႈ တေပဵၼ်ႁွင်ႈဢႄးၶႃႈၼႃႇ ၵူႈၵေႃႉ။ ယဝ်ႉၵေႃႈ တေမီးၽႃႈၸဵတ်ႉတူဝ်ပၼ်ႁေ ဢၼ်ၼႆႉမၼ်း ၵႃႈႁူင်းႁႅမ်းၵႃႈႁိုဝ်တႄႉၵေႃႈ ဢမ်ႇႁူႉၶႃႈၼေႃႈ။ ပေႃးဝႃႈ မိူဝ်ႈမၼ်းမဝ်ၵၼ်တင်းမူတ်းၼေႃႈ ၵႃႈၵိၼ် ယဝ်ႉၵေႃႈ ၵႃႈလူတ်ႉ မဝ်လူမ်ႈၵၼ်မႃးမူတ်းၶႃႈၼေႃႈ။ ယဝ်ႉၵေႃႈ တေမီးၶႅပ်းတိၼ်ပၼ်ႁေၶႃႈ ၵူႈၵေႃႉ ပဵၼ်ၶႅပ်းတိၼ်။ မႃး ၶဝ်ႈၵႂႃႇတူၺ်းႁွင်ႈၼမ်ႉၶႃႈ။ ဢေႃႈ ဢၼ်ၼႆႉတေပဵၼ်တူႈယဵၼ်ၼႆၶႃႈၼေႃႈ။ ၼႂ်းတူႈယဵၼ်ၶဝ်ၵေႃႈ တေတမ်းပၼ်ၼမ်ႉသွင်ၶူတ်ႇၼႆၶႃႈ။ ယဝ်ႉၵေႃႈ တေမီးပႃးၼမ်ႉၶႅင်ၼႆၶႃႈၼေႃႈ။ တႄႇဝႃႈ မီးၼမ်ႉၶႅင် ဢူၺ်း မီးပၼ်ၼမ်ႉသွင်ၶူတ်ႇ။ ဢၼ်ၼၼ်ႉတေပဵၼ်မေႇၼူႇဢႃႇႁၢၼ်ၼႆၶႃႈၼေႃႈ။ ၵူႈၵေႃႉ ဢေႃႈ ဢမ်ႇၸႂ်ႈ မေႇၼူႇဢႃႇႁၢၼ် ၸႂ်ႈၶျွင်ႈထီႇဝီႇၼႆၶႃႈၼေႃႈ။ ပေႃးဝႃႈၶႂ်ႈတူၺ်းၶျွင်ႈဢီႈသင်ၼႆ ယဝ်ႉၵေႃႈ တေမီးပၼ် ၵွၵ်းၼမ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵွၵ်းၼမ်ႉသွင်ဢၼ် ယဝ်ႉၵေႃႈ တေမီးပၼ် ဢၼ်ၼႆႉၵေႃႈ တေပဵၼ်ပပ်ႉတြႃးၼႆၶႃႈၼေႃႈ။ ယဝ်ႉၵေႃႈ မီးတီႉၶျူႉပၼ် မီးမေႃႈၼမ်ႉမႆႈ ၶွၼ်ႁူဝ်ပေႃးယုင်ႈပေႃးယၢင်ႈမူတ်း မိူဝ်ႈၼႆႉ တၢၵ်ႇလႅတ်ႇတင်းဝၼ်း။ ယဝ်ႉၵေႃႈ ဢၼ်ၼၼ်ႉၵေႃႈ တေပဵၼ်ၽႃႈၸဵတ်ႉတိၼ်ၼႆၶႃႈၼေႃႈ။ ၽႃႈၸဵတ်ႉတိၼ် ၶဝ်ၵေႃႈမႃးတမ်းဝႆႉၼႃႈႁွင်ႈၼမ်ႉ။ ၼႆႉ ႁွင်ႈၼမ်ႉၶဝ်ၵေႃႈ ၶႅမ်ႉၼႃႇၶႃႈ ၵူႈၵေႃႉ တူၺ်းၼႆႉ။ ၼႆႉ ႁွင်ႈၼမ်ႉၵေႃႈ တေပဵၼ်ၸိူင်ႉၼႆၶႃႈၼႃႇ။ ၼႆႉ ဢၼ်ၼႆႉတေပဵၼ်ႁွင်ႈဢၢပ်ႇၼမ်ႉ လႄႈၵေႃႈ မီးပႃးၼမ်ႉဢုၼ်ႇႁႂ်ႈၶႃႈၼႃႇ ၵူႈၵေႃႉၼႆႉ။ ယဝ်ႉၵေႃႈ ဢၼ်ၼၼ်ႉတေပဵၼ် ယႃႈသၢႆႇႁူဝ် ဢၼ်ၼၼ်ႉတေပဵၼ်ဢီႈသင်ဢႃႇ ယွၼ်းတူၺ်းၵွၼ်ႇ ပေႃးဢၢၼ်ႇဢွၵ်ႇ။ ဢေႃႈ ဢၼ်ၼႆႉပဵၼ်ထူင်သုပ်းၶွၼ်ႁူဝ်ၼေႃႈ ပေႃးဝႃႈႁဝ်းဢမ်ႇၶႂ်ႈသၢႆႇႁူဝ်ၼႃႇၼေႃႈ ပေႃးႁဝ်းဢမ်ႇၶႂ်ႈသၢႆႇႁူဝ်ၵေႃႈ တေဢဝ်ထူင်ၼႆႉၵုမ်းႁူဝ်ၶႃႈၼႃႇ။ ယဝ်ႉၵေႃႈ ဢၼ်ၼၼ်ႉတေပဵၼ် ထူင် ၼႃႇၸပဵၼ်ထူင်ၸေႈပႅတ်ႈ ပႅတ်ႈၶယႃႉၼႃႇ ဢဝ်သႂ်ႇၽႃႈဢၼႃႇမႆႇၸိူဝ်းၼႆႉ ပေႃးပဵၼ်သိၼ်ၸိူဝ်းၼႆႉၼေႃႈ။ ဢၼ်ၼႆႉ သပ်ႉယႃႇၵွၼ်ႈ ဢၼ်ၼႆႉၵေႃႈ ၼႃႇၸပဵၼ် ယႃႈသၢႆႇႁူဝ် တင်းၶရိမ်းဢၢပ်ႇၼမ်ႉမႃးၵေႃႈ ဢမ်ႇႁူႉၼႃႇ ဢမ်ႇၼႄႈၸႂ်။ ဢၼ်ၼႆႉ ဢမ်ႇၼႄႈၸႂ် ပေႃးဝႃႈဢၢၼ်ႇဢွၵ်ႇၶႃႈၼေႃႈ။ ၼႆႉၶႃႈ ႁွင်ႈၼမ်ႉၵေႃႈမီးၵႃႈၼႆႉၶႃႈၼေႃႈ။ ၵမ်းၼႆႉ ႁဝ်းတေဢွၼ်တူၺ်းတၢင်းလင်ၶႃႈလုၵ်ႈ။ ဝၢဝ်း ဢၼ်ၼၼ်ႉတေပဵၼ်တၢင်းလင်ၶႃႈၼေႃႈ ၵူႈၵေႃႉ။ ၼႆႉ မီးႁွင်ႈလဵၵ်ႉလဵၵ်ႉၵေႃႈ ႁဵတ်းၸိူင်ႉဝႃႈ မီးဢၢင်ႇလၢင်ႉၶွင်ၼႆၼေႃႈ။ ယဝ်ႉၵေႃႈ ဢၼ်ၼႆႉၶဝ်ၵေႃႈတေပိတ်းၶႅင်ႈဝႆႉၼႆၶႃႈၼေႃႈ။ ပိုတ်ႇလႆႈၶႃႈၼႃႈ ၵူႈၵေႃႉ။ ဢူၺ်း ပိုတ်ႇလႆႈဢႃႈ။ ဢေႃႈ ၼႆႉ ပိုတ်ႇဢႃႈ ပိုတ်ႇလႆႈၶႃႈၼႃႈ။ ဝၢဝ်း တေဝိဝ်းၵႃႈၼႆႉၼႆႉ ၵူႈၵေႃႉ။ ဢၼ်ၼႆႉၵေႃႈ တေပဵၼ်မႄႈၼမ်ႉ ဢီႈသင်ဢႃႈ ဢၼ်တလၢတ်ႇၵႃႈၼႆႉ တေပဵၼ်တလၢတ်ႇဢိၼ်ႇတူဝ်ႇၸိၼ်းၼႆႉၶႃႈၼေႃႈ။ မႄႈၼမ်ႉၶူင်ၶႃႈၼႃႈ ၵူႈၵေႃႉ။ ပေႃးၶၢမ်ႈၵႂႃႇတၢင်းဢုၼ်ႇၼၼ်ႉ ၾင်ႇၼၼ်ႉၵေႃႈ ၵႃႈၼၼ်ႉၼႃႈ တေပဵၼ်မိူင်းလၢဝ်းၼႆႉၶႃႈၼေႃႈ။ ၸႂ်ႈၶႃႈဝႃႈ တေပဵၼ်လၢဝ်းၶႃႈၼႃႈ ၵူႈၵေႃႉ။ ယူႇတၢင်းၼႂ်းတူၺ်းၵႂႃႇလၢဝ်းၼၼ်ႉ ၵႃႈတီႈၼၼ်ႈၼၼ်ႉ တေပဵၼ်သၽၢၼ်းၶၢမ်ႈၼႆႉၶႃႈၼေႃႈ ၶၢမ်ႈၵႂႃႇတၢင်းလၢဝ်း။ ဢၼ်ၼႆႉတေပဵၼ်ၸင်ႇဝတ်ႉမုၵ်ႉတႁၢၼ်ၼႆႉၶႃႈၼႃႈ ၵူႈၵေႃႉ။ တၢင်းလၢဝ်းၶႃႈ တေပဵၼ် ၾင်ႇလၢဝ်းၶႃႈ ၵေႃႈ ပေႃးၶၢမ်ႈၵႂႃႇၾင်ႇလၢဝ်း ၾင်ႇလၢဝ်းၶႃႈ တေပဵၼ် ၾင်ႇလၢဝ်းၼႆႉပဵၼ်ဢၼ်လႂ်ၼႃႇ။ ဢေႃႈ ပေႃးၶၢမ်ႈၵႂႃႇတၢင်းလၢဝ်းၵေႃႈ တၢင်းလၢဝ်းၵေႃႈ တေပဵၼ်သဝၼ်ၼၶဵတ်ႇၼႆႉၶႃႈၼေႃႈ။ ပေႃးမႃးၶၢမ်ႈတီႈမုၵ်ႉတႁၢၼ်ၼႆႉၵေႃႈ ၵႂႃႇၾင်ႇလၢဝ်းၵေႃႈ တေပဵၼ်သဝၼ်ၼၶဵတ်ႇၼႆႉၶႃႈ။ မိူဝ်ႈဝၼ်းၼၼ်ႉ ယၢမ်ႈၵႂႃႇလၢဝ်းၶႃႈ တေၵႂႃႇၶၢမ်ႈတၢင်း ၼွင်ၶၢႆၶႃႈၼေႃႈ။ ပေႃးယူႇတီႈၼွင်ၶၢႆ ၶၢမ်ႈၵႂႃႇၵေႃႈ တေပဵၼ် ဝဵင်းၸၼ်ၶႃႈၼေႃႈ။ ၼၼ်ႉၵေႃႈ မီးတီႈၶၢမ်ႈလၢႆတီႈၶႃႈၼႃႈ ၵူႈၵေႃႉၶႃႈ။ ပိၵ်ႉၶႃႈၼႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ။ ၼႂ်းႁွင်ႈၼႆႉၵေႃႈ မီးၵႃႈၼႆႉၶႃႈ။ တေယွၼ်းၽၵ်ႉၽွၼ်ႇဢၢပ်ႇၼမ်ႉၵွၼ်ႇၼႆၶႃႈၼေႃႈ။ ၵမ်းတေလူင်းၵႂႃႇၵၢတ်ႇၵေႃႈ ၸင်ႇဝႆႉၵႂႃႇထၢႆႇၼႄတႆးၵေႃႉၶဝ်ထႅင်ႈၼႆၶႃႈၼေႃႈ ၵူႈၵေႃႉ။ ဢေႃႈၶႃႈ ၵူႈၵေႃႉ မိူဝ်ႈတၢင်းၼႆႉဝႃႈ တေဢၢပ်ႇၼမ်ႉ ၸင်ႇဝႆႉၵႂႃႇၵၢတ်ႇ ၼႆဝႃႈ ၵၢတ်ႇပိူၼ်ႈၼမ်ႉ တေပိၵ်ႉႁွၵ်ႈ 6 မူင်းၶႃႈၼေႃႈ။ လႄႈၵေႃႈ ဢမ်ႇတၼ်းလႆႈဢၢပ်ႇၼမ်ႉ လႆႈပဵၼ်ႇသိူဝ်ႈၶူဝ်းဝႃႈ ၵူႈၵေႃႉ တေဢွၼ်ၵႂႃႇလႄႇၵၢတ်ႇၵွၼ်ႇၼႆၶႃႈၼေႃႈ။ ၶႃႈ တိူဝ်ႉၶဝ်ႈႁွင်ႈဝႆႉၼႆႉ ဢၢင်ႈဢၢပ်ႇၼမ်ႉၶႅမ်ႉၶႅမ်ႉႁေၵႂႃႇၼႆၵေႃႈ ဢမ်ႇလႆႈယဝ်ႉဢႃႈ။ มีวิวไหม ฮะ มีวิวไหม มองไป วิวข้างนู้นน่ะ เป็นแม่น้ำใหญ่เลยอะ ห้องเขาไม่ให้เหรอวะ เออ ห้องทางนี้สวย ไปลิฟต์กันก่อน จะเริ่มแล้ว ยังนะ ไป ลงลิฟต์กันละ พี่ตุ่นเขาไปยัง ไปแล้ว เหรอ อ๋อ นั่นไง กูก็ โรงแรมริเวอร์ฟรอนต์อะ ริเวอร์ฟรอนต์ รอก่อนพี่แจ็ค นี่ เขาเลยมอ เขาเลยหาย แล้วก็มีเสื้อคูขาย จังหวัดมุกดาหารนะ อันนั้นมุกดาหารเนาะ มุกดาหาร เมื่อกลางวัน ทำตีวัด ทำตีเป็นวัด อันนั้นจะเป็นนครพนมค่ะเนาะ อันนั้นจังหวัดมุกดาหาร ร่ม ซื้ออะไรอ่ะ ร่ม หึ ร่ม 60 บาท เหรอ แล้วทำไมถูกจังอ่ะ 300 กว่าบาท เนาะ อุ้ย อันนี้ดูดิ ตั้งแผงแค่ 300 เนี่ย ของเขา มันนี่ เนี่ย ใส่น้ำมันให้ตุ่น กระทัดรัด โอ้ย ถูกจังเลย ของถูกนะ ก็ 30 35 สามใบร้อย ก็ตัวตั้งนาน เอาร่มให้ สามอันร้อย ผ้าเช็ดตัว 200 จ้า เอาปะจ้า พี่ กินเบียร์ป๋องวะ ตามมานานแล้ว เอา อย่าเพิ่งกิน ให้เขา ความสุขไหม ให้ไป โอ้ ร้านค้าเขาก็ปิดแล้วนะ เริ่มปิดตั้งแต่เจ้าแน่ จะปิดอยู่ในตรงนี้ ส่วนมากจะมีหมอ มีไห ฮัลโหล สินค้ามาจากโรงงานนะคะ จาก 159 ลดเหลือ 99 บาทจ้ะ สินค้ามีจำนวนจำกัด ฮัลโหล เดี๋ยวก็เจอโคนเลยค่ะ กูก็ เขาก็เริ่มปิดแสงแล้วเนาะ ควายเลยเนี่ย ก็มาซื้อนี่ เจ๊งมาก มีเฝอไว้นะ มีเฝอไว้นะ เฝอ อ๋อ เฝอ อยากกินเท่าไหร่ เนี่ย กินที่ลาวมาแล้ว เรียกว่าจับยวนอะ ก๋วยจั๊บยวน ต้มยำจะ 30 ก๋วยจั๊บข้าวมันไก่ เขาสวยมากเลย ไป ไป เนี่ย โอ้ย 85 อันนี้ก็ลดราคาพิเศษด้วยใช่ไหมคะ ไป เนี่ย ผมได้กินเฝอแน่นอนเลยคืนนี้ที่โรงแรม โอ้ ประตูสู่อินโดจีน ก็เนี่ย บอกอินโดจีนค่ะ ไงกูก็ขึ้นไปยืน ตลาดอินโดจีน ขึ้นไปได้ไหมอ่ะ ได้ เพราะมันทรุดโทรมมาก แต่ว่าเมื่อก่อนน่าจะเป็นท่าเรือ แล้วก็ ทำไมมันร้างไปตรงนี้ โควิดมั้งเนาะ โอ้นี่ นาย มันก็จะเป็นห้าง หรือตลาดอินโดจีนดีกว่า ว้าว อันนี้เป็นตลาดอินโดจีนค่ะเนาะ แม่น้ำ แม่น้ำอิหยังวะ แม่น้ำโขงไง กูก็จะ แม่น้ำอินโดจีนนะ ตลาดอินโดจีนเรียกว่าแม่น้ำโขง พวกขายพวกอาหารกินอะไรอย่างเงี้ย ร้าน อ๋อ พระคามกับเป็นของ เป็น อันนั้นเป็นลาวเหรอ ไปที่ ใช่ หน้า ทางนั้นก็จะเป็นลาวค่ะเนาะ ผันกัน หน้าสะพานข้ามกับเพิ่งลาว ฝั่งลาว สะพานมิตรภาพ ก็ตอนนั้น ไทยลาวมุกดาหาร อ๋อ ไม่ใช่ทางอันนั้นเนาะ หนองคายไม่ใช่เนาะ ไม่ใช่ ตอนนั้นที่เราไปเป็นหนองคาย อันนั้นมุกดาหาร แล้วข้ามไปนี่ลาวคืออะไร ฮะ มันไม่ได้เวียงจันทน์อ่ะ เออ เวียงจันทน์ เอ้ย ไม่ใช่ฝั่งนี้ ไม่ใช่เวียงจันทน์นะ ถ้าข้ามไปตรงนี้ ข้ามมุกดาหารเป็นเลย ฝั่งนู้น ไอ้ ลาวจังหวัดอะไรนะ พอรู้ปะ สะหวันนะเขต สะหวันนะเขต อ๋อ ข้ามไปเป็นสะหวันนะเขต เดี๋ยวถ้าไปทางหนองคายก็จะเป็นอันนี้ บ้านน้อยไง สะหวันนะเขต สะหวันนะเขตอะ ทุกคนตั้งไง โอเค ลาว ไป ไปกัน ให้รถเดินหรือเดินตาม ก็มาที่มุกดาหารเนี่ย ก็ข้ามกับตังลาวก็ สะหวันนะเขตค่ะเนาะ เพราะกว่าตังหนองคาย ห้ามข้ามกว่าตังลาว ห้ามตีเป็น อะไรนะ ที่เราข้ามไปทางนี้ เวียงจันทน์ เวียงจันทน์ เออ เวียงจันทน์ မၼ်းတေၶၢမ်ႈလၢႆလၢႆတီႈၵၼ်ၼေႃႈ။ ၵေႃႈမိူၼ်မိူင်းမၢၼ်ႈၼၼ်ႉၼေႃႈ ယူႇတၢင်းထႆးၼႆႉၵေႃႈ ၶၢမ်ႈၵႂႃႇတီႈမႄႈသၢႆၵေႃႈ တေၵႂႃႇႁွတ်ႈတႃႈၶီႈလဵၵ်းၵေႃႈ ၶၢမ်ႈၵႂႃႇတၢင်း ၵေႃႈမီးလၢႆတီႈလႄႈ တၢင်းၶၢမ်ႈၶႃႈၼေႃႈ။ ၶႃႈ ၵမ်းၼႆႉႁဝ်းတေပႆၵႂႃႇတီႈတႅင်ႇတၢင်းၼႆႉၼေႃႈ ဝႃႈၶဝ်ၶၢႆဢီႈသင်ၵၼ် တူၺ်းလူးၼႄႈ။ တႄႉၵူႈပွၵ်ႈဝႄႉတူၺ်းလႄႈ တေဢႅပ်ႇလီၼႃႇ သႃႇလႃႇဝႃႈ။ တႄႉတေႃႈလဵဝ်ႁဝ်းမၼ်းပေႃးယွၵ်ႇမူတ်းၼႆႉ ၵူႈၵေႃႉ မီးၵူၼ်းမႃးလႄႇႁႃႉ ၵေႃႈဢမ်ႇႁူႉၼႃႇ ႁဵတ်းႁိုဝ်ၵေႃႈဢမ်ႇႁူႉဢႃႈ။ ၵေႃႈမီးၵႃႈၼႆႉၶႃႈၼေႃႈ ၵူႈၵေႃႉ တူၺ်းလႄႈ ဢမ်ႇပေႃးၵိုၼ်းၶႃႈၼေႃႈ။ လိူဝ်ပိူၼ်ႈၵႆႉၵဵပ်းဢဝ်ၵေႃႈ ဢမ်ႇႁူႉဢႃႈ။ ပၢင်သႅင်ႇပိူၼ်ႈၵေႃႈ ၵဵပ်းဢဝ်ၶႃႈၼေႃႈ။ ပိူၼ်ႈၵဵပ်း 6 မူင်းၼႆၶႃႈဝႃႈ ၵူႈၵေႃႉ။ ၼႆၶႃႈၼေႃႈ ဢၼ်ၼႆႉၵေႃႈ သုတ်းယွတ်ႈ မီးသင်ဢႃႈၶႃႈၼေႃႈ။ ၵေႃႈယွၼ်း ဢွၵ်ႇမိူဝ်းၶိုၼ်းၶႃႈ။